ຂໍນອບນ້ອມແດ່ຄຸນພະສີລັດຕະນະໄຕ ຄືຄຸນພະພຸດ ຄຸນພະທຳ ຄຸນພະສົງ. ຂໍໂອກາດພໍ່ແມ່ຄູບາອາຈານ ພະສົງສາມະເນນທີ່ໄດ້ມາເຫັນມາຊົມ ກໍຂໍໂອກາດເດີຄູບາອາຈານ. ຂໍຈະເລີນພອນມາຍັງອຸບາສົກອຸບາສິກາທັງຫຼາຍ. ອາດຕະມາກໍຂໍຖວາຍທຳມະຈັກເລັກຈັກນ້ອຍ ພໍເປັນຂໍ້ຄິດສະກິດໃຈ ພໍໄດ້ເປັນແນວທາງໃນການປະຕິບັດ ພໍໃຫ້ຮູ້ໃນຫຼັກທຳຄຳສັ່ງສອນຂອງອົງສົມເດັດພະສຳມາສຳພຸດທະເຈົ້າ. ມື້ນີ້ກໍຊິໄດ້ຍົກພຸດທະພາສິດຂຶ້ນມາອັນໜຶ່ງ ຄືເພິ່ນວ່າ ໄຟສະເໝີດ້ວຍລາຄະບໍ່ມີ, ໂທດສະເໝີດ້ວຍໂທສະແມ່ນບໍ່ມີ, ທຸກສະເໝີດ້ວຍການບໍລິຫານຂັນແມ່ນບໍ່ມີ, ຄວາມສຸກໃດຈະເທົ່າກັບຄວາມສະຫງົບແມ່ນບໍ່ມີ. ເຮົາກໍຊິອະທິບາຍໃຫ້ກັນຟັງວ່າ ຄືໄຟສະເໝີດ້ວຍລາຄະແມ່ນບໍ່ມີ. ໄຟລາຄະນີ້ມັນເປັນໄຟທີ່ຮຸນແຮງອີ່ຫຼີໃດ໋, ຮຸນແຮງໂດຍທີ່ມັນບໍ່ມີເຊື້ອໄຟເລີຍ, ບໍ່ມີນ້ຳມັນ, ບໍ່ມີຟືນ, ບໍ່ມີອີ່ຫຍັງທີ່ເປັນເຊື້ອໄຟມັນ, ມັນກໍຍັງລຸກໄດ້ຕະຫຼອດ ໃນທຸກຄົນ, ໃນທຸກຄົນ ຍົກເວັ້ນເຫຼົ່າພະອໍລະຫັນ, ຍົກເວັ້ນເຫຼົ່າພະອະລິຍະເຈົ້າ. ໄຟລາຄະນີ້ມັນຮຸນແຮງ. ລາຄະກໍຄືຄວາມຕ້ອງການຈາກ ອັນນີ້ໜ້າຈະຈາກຄົນ ລະຫວ່າງຜູ້ບຸລຸດກັບສະຕີນີ້ ມີຄວາມຕ້ອງການ, ມີຄວາມພໍໃຈໃນຮູບ, ໃນສຽງ, ໃນກິ່ນ, ໃນລົດ, ໃນໂຜດຖັບພະ, ທຳມາລົມ ຫຍັງກໍວ່າກັນໄປ. ອັນນີ້ກໍມີຄວາມຕ້ອງການລະຫວ່າງເພດຕົງກັນຂ້າມ, ມີຄວາມດຶງດູດ, ແປວ່າລາຄະ, ລາຄະ. ອັນນີ້ມັນກໍເຜົາໄໝ້ເຮົາຢູ່ຕະຫຼອດ. ພະຜູ້ມີພະພາກເຈົ້າເພິ່ນເຄີຍຕລັດວ່າ ບໍ່ມີຮູບໃດ, ບໍ່ມີສຽງໃດ, ບໍ່ມີສຳຜັດໃດທີ່ຕຶງໃຈ, ທີ່ມັດໃຈຂອງບຸລຸດເທົ່າກັບຮູບ, ເທົ່າກັບສຽງ, ເທົ່າກັບຜັດສະ, ເທົ່າກັບໂຜດຖັບພະສຳຜັດຂອງສະຕີ. ບາດນີ້ຂອງສະຕີຄືກັນ, ບໍ່ມີຮູບໃດ, ບໍ່ມີສຽງໃດ, ບໍ່ມີໂຜດຖັບພະໃດທີ່ມັດໃຈຂອງສະຕີເທົ່າກັບບຸລຸດ. ອັນນີ້ກະມັນເປັນອຸປະນິດໄສ, ມັນເປັນສິ່ງທີ່ຕິດຕາມເຮົາຫຼາຍພົບຫຼາຍຊາດແລ້ວ ກ່ຽວກັບລາຄະ. ເຮົາກໍເກີດຈາກລາຄະ. ສະນັ້ນເຮົາມີລາຄະ ມັນກໍເປັນທຳມະດາ. ເຮົາເກີດຈາກລາຄະລະຫວ່າງພໍ່ກັບແມ່ ແລ້ວເກີດເປັນເຮົາ. ສະນັ້ນເຮົາເກີດດ້ວຍລາຄະ. ເຮົາຊິມາລົດລະລາຄະນີ້ມັນກະບໍ່ງ່າຍ. ນັກບວດເພິ່ນກະພະຍາຍາມລົດລະໂຕໄຟລາຄະນີ້ແຫຼະ. ມັນຮຸນແຮງທີ່ສຸດເລີຍ, ບໍ່ມີເຊື້ອເພີງ, ບໍ່ມີຫຍັງ, ແຕ່ວ່າສາມາດໄໝ້, ເຜົາໄໝ້ໄດ້, ສາມາດເຜົາໄໝ້ໄດ້, ເຮັດໃຫ້ຄົນຈ່ອຍໂຊໄດ້, ເຮັດໃຫ້ຄົນຕາຍໄດ້. ອັນນີ້ຊິບໍ່ໄດ້ຍົກແບບພິດສະດານ, ແຕ່ວ່າໃຫ້ເຮົາເຫັນສ່ຳນີ້ກໍພໍນະ. ມັນເຜົາໄໝ້ ຄວາມເລົ້າຮ້ອນນີ້ມັນເໜືອປະມານອີ່ຫຼີ. ຖ້າບໍ່ໄດ້ເສບ, ຖ້າບໍ່ໄດ້ຕາມຄວາມປະສົງ ມັນກະມີຄວາມເລົ້າຮ້ອນ. ເວລາເຮົາມີລາຄະ ມັນກະເຮັດໃຫ້ກະສັບກະສ່າຍ, ຈິດໃຈມັນຮ້ອນຮົນກະວົນກະວາຍ. ອັນນີ້ກະໄປສຶກສາເບິ່ງນຳກັນເດີ ວ່າມັນເປັນຈັ່ງໃດ, ມັນແມ່ນຢູ່ບໍ່? ໄຟລາຄະນີ້ມັນຮຸນແຮງ, ເພາະວ່າເຮົາກໍເກີດມາຈາກລາຄະ, ເຮົາກໍມີລາຄະເປັນທຳມະດາ. ຖ້າຍັງບໍ່ເຖິງຂັ້ນພະອະລິຍະບຸກຄົນ ຫຼືວ່າເປັນພະອະລະຫັນ ກະຍັງບໍ່ດັບ ຫຼືວ່າຈັກພະໂສດາບັນກະຍັງມີ ແຕ່ວ່າບໍ່ຮູ້ວ່າຮອດຂັ້ນໃດ ຮອດພະສະກິຕາຄາມີ ພະອະນາຄາມີ ເພາະເພິ່ນລະໄດ້ນະ. ອັນນີ້ກະເຮົາຍົກໄວ້ທີ່ສູງເດີ. ອັນນີ້ສຳລັບປຸຖຸຊົນເຮົາມັນມີເບິດທຸກຄົນ ອາດຕະມາກໍມີ ແຕ່ວ່າກະມາລົດລະ ມາຝຶກລົດໂຕນີ້ ຝຶກດັບໄຟລາຄະນີ້. ອັນນີ້ກະໃຫ້ເຫັນໄຟລາຄະທີ່ເກີດຢູ່ໃນໃຈແລ້ວ ກະຄ່ອຍດັບມັນ ກະຄ່ອຍເບິ່ງມັນໄປ ແລ້ວກະພະຍາຍາມດັບມັນ ບໍ່ໄດ້ໜ້ອຍກະໄດ້ຫຼາຍ. ຖ້າວ່າບໍ່ດັບເລີຍ ເຮົາຈະຢູ່ໃນສາສະໜາບໍ່ໄດ້ ຢູ່ໃນພະສົງ ຢູ່ໃນການບວດເປັນສະມະນະບໍ່ໄດ້ ຄັນເຮົາບໍ່ມາລົດລະໂຕນີ້ ຖ້າເຮົາບໍ່ພະຍາຍາມລົດ. ອັນນີ້ກະເວົ້າເລື່ອງໄຟສະເໝີດ້ວຍລາຄະບໍ່ມີ. ອັນນີ້ໂທດສະເໝີດ້ວຍໂທສະບໍ່ມີ. ໂທສະນີ້ ໂອ້ຍ ມັນເກີດໃຫ້ເປັນໂທດຫຼາຍ ຂ້າພໍ່ຂ້າແມ່ ກະຍ້ອນໂທສະ ຂ້າພະສົງສາມະເນນກະຍ້ອນ ບາງເທື່ອກະຍິງກັນຕາຍ ອັນນີ້ກະຍ້ອນໂທສະ ມັນຂາດຄວາມຢັບຢັ້ງຊັ່ງໃຈ ເສີ້ຽວວິນາທີ ກະສາມາດເຮັດໃຫ້ມັນເປັນໂທດໄດ້ ເປັນໂທດອີ່ຫຼີ. ໂທດຈາກໂທສະນີ້ ເມື່ອເຮົາບໍ່ຄວບຄຸມມັນ ແລະ ປ່ອຍໃຫ້ໂທສະນີ້ເກີດຂຶ້ນແລ້ວ ມັນອັນຕະລາຍ ອັນຕະລາຍອີ່ຫຼີ. ເຮົາຈະເວົ້າ ຖ້າໂທສະເກີດຂຶ້ນມາເນາະ ຮ່າງກາຍເຮົາບາງຄົນກໍໜ້າແດງ ໜ້າແດງ ບາງຄົນກໍສັ່ນ ຢາກຮ້າຍ ຢາກຮ້າຍຈົນສັ່ນ ແລ້ວບາງເທື່ອກໍໜ້ານີ້ແດງ ມັນເກັບອາການບໍ່ໄດ້ເດ້ ເພາະວ່າມັນເກີດຄວາມແບບໂມໂຫຂຶ້ນມາຈາກພາຍໃນແລ້ວ ມັນສົ່ງມາສູ່ກາຍ ບາດນີ້ໜ້າກໍຫຍຸ້ງແບບບໍ່ເປັນຕາອັນນັ້ນເບິ່ງນະ ແບບວ່າມັນຢາກຮ້າຍ ເຮົາຊິເຫັນດ້ວຍ. ສົມມຸດພວກເດັກນ້ອຍມັນຢາກຮ້າຍນະ ລອງສັງເກດເບິ່ງ ເດັກນ້ອຍມັນຢາກຮ້າຍ ມັນຊິຫາຍໃຈແຮງໆດອກ ແລ້ວມັນກໍກຳກຳປັ້ນບາດນີ້ ນັ້ນນີ້ນະ. ອັນນີ້ສະແດງວ່າໄຟໂທສະມັນເກີດຂຶ້ນແລ້ວ. ໃນຕອນນັ້ນນະ ຄັນວ່າເດັກນ້ອຍເນາະ ມັນພໍຈັບກ້ອນຫີນ ມັນກໍຈັບກ້ອນຫີນວີແລ້ວໃດ໋ ມັນເຫັນຫຍັງມັນກໍພໍວີ ມັນວີແລ້ວໃດ໋. ອັນນັ້ນແປວ່າໄຟໂທສະມັນເກີດຂຶ້ນແລ້ວ ແລ້ວມັນສາມາດເຮັດໃຫ້ເປັນໂທດໄດ້. ໂທລະສັບ ບາງເທື່ອກໍຢາກຮ້າຍ ກໍສາມາດທຸບໄດ້ ພໍ່ແມ່ສາມາດຂ້າໄດ້ ຄັນໄຟໂທສະມັນຄວບຄຸມ ມັນເກີດຂຶ້ນມາແລ້ວ. ອັນນີ້ລົດຄັນງາມໆ ສາມາດເອົາທຸບໃຫ້ມັນໝຸ່ນໄດ້ ຖ້າໄຟໂທສະມັນເກີດຂຶ້ນມາໄດ໋ ສາມາດເຮັດໃຫ້ຄົນ ຈາກຄົນປົກກະຕິ ເປັນປີສາດໄດ້. ອັນນີ້ໄຟລາຄະ ໄຟໂທສະ. ເອົາ ບັດນີ້ເຮົາໄປເວົ້າໄຟໂທດ ອີ່ຫຍັງເກາະ ທຸກສະເໝີດ້ວຍການບໍລິຫານຂັນບໍ່ມີ. ຂັນເຮົານີ້ແຫຼະ ຂັນຫ້ານີ້ແຫຼະ ເຮົາມາເວົ້າກັນນີ້ແຫຼະ ຂັນຫ້າ. ທຸກສະເໝີດ້ວຍການບໍລິຫານຂັນບໍ່ມີ. ໂຕນີ້ມັນ ເຮົາຊິເຫັນໄດ້ຊັດເຈນຄືຮູບ ຄືຮ່າງກາຍເຮົານີ້ນະ ຄືທາດສີ່ນີ້ ຕ້ອງບໍລິຫານມັນ ແຕ່ລະມື້ຕ້ອງບໍລິຫານມັນ ຕ້ອງບົວລະບັດມັນ. ໃຜພໍຄິດພາບອອກແດ່? ເຮົາຕ້ອງພາມັນນອນ ເວລາມັນຢາກນອນ ເຮົາທຳງານເຮັດວຽກເມື່ອຍກະຕ້ອງການພັກຜ່ອນ ຕ້ອງການພັກຜ່ອນ. ເມື່ອມັນນອນແລ້ວ ແລ້ວກະນອນ ຄັນຊິນອນເບິດມື້ກະບໍ່ໄດ້ອີກໄດ໋ ບັດນີ້ໄດ໋ ມັນກະຕ້ອງລຸກ ລຸກໄປເຂົ້າຫ້ອງນ້ຳ ລຸກເຂົ້າໄປປັດສະວະ ລຸກໄປອຸດຈະລະ ແລ້ວກະລຸກໄປກິນ ໃຫ້ມັນກິນ ຍາມມັນຫິວກະໃຫ້ມັນກິນ ກິນແລ້ວແລ້ວກະຖ່າຍເທອອກ ກິນແລ້ວແລ້ວກະຍ່ອຍສະຫຼາຍ ແລ້ວກະອອກ. ທາດນີ້ມັນກະປ່ຽນແປງຢູ່ ທາດສີ່ມັນນີ້ແຫຼະ ມັນຕ້ອງມີອາຫານເຂົ້າໄປ ແລ້ວມີນ້ຳ ມີນ້ຳ ມີອາຫານໄປຫຼໍ່ລ້ຽງ ມັນຈັ່ງຢູ່ໄດ້. ອັນນີ້ທາດສີ່ເຮົານີ້ ພາມັນນອນ ພາມັນກິນ ພາມັນນັ່ງ ພາມັນຍ່າງ ພາມັນເດີນ ຍ່າງກັບເດີນອັນດຽວກັນ ພາມັນອອກກຳລັງກາຍ ໃຫ້ມັນແຂງແຮງ ໃຫ້ມັນແບບບໍ່ເປັນເປ້ຍເປັນລ່ອຍ ພາມັນເຮັດວຽກເຮັດງານ ພາມັນກິນ ພາມັນອາບນ້ຳ ພາມັນອາບນ້ຳ ພາມັນສະຜົມ ພາມັນຖູແຂ້ວ ພາມັນລ້າງໜ້າລ້າງຕາ ຕ້ອງຮັກສາອະນາໄມ ຖ້າບໍ່ຮັກສາກະເໝັນ ກະຄາວ ກະສົກກະປົກຮ່າງກາຍຫັ້ນນະ. ອັນນີ້ໃຫ້ເຮົາເຫັນໂຕນີ້ ໂຕທີ່ສຳຄັນຄືໃຫ້ເຮົາເຫັນທັງຮູບ ຮູບນີ້ ທາດສີ່ຂັນຫ້ານີ້ ເຮົາຕ້ອງບໍລິຫານມັນ ກິນກະໃຫ້ມັນກິນ ຖ້າເຮົາກິນຫຼາຍກະເປັນທຸກອີກ ເປັນທຸກອີກໄດ໋. ໂອ້ຍ ກິນຫຼາຍ ຫຼາຍໂພດ ມັນນອນບໍ່ໄດ້ ມັນນັ່ງກໍບໍ່ໄດ້ ຈັກຊິເຮັດແນວໃດ ເທີກຢູ່ ກິນຫຼາຍກໍບໍ່ໄດ້ ນອນຫຼາຍກໍບໍ່ມ່ວນ ນອນຫຼາຍກໍເຈັບຫົວ ບາງຄົນກໍນະ ນອນຫຼາຍກໍເຈັບຫົວ ຍ່າງຫຼາຍກໍເມື່ອຍ ກໍຕ້ອງໃຫ້ມັນນັ່ງພັກຜ່ອນ ນັ່ງຫຼາຍກໍເມື່ອຍ ນັ່ງຫຼາຍກໍປວດແຂ້ງປວດຂາ ກໍຕ້ອງຍ່າງ ຍ່າງຫຼາຍກໍປວດແຂ້ງປວດຂາ ກໍຕ້ອງນັ່ງ ນັ່ງຫຼາຍ ຍ່າງຫຼາຍ ເມື່ອຍກໍຕ້ອງນອນ ໃຫ້ມັນນອນ ໃຫ້ມັນເອນຫຼັງລົງ. ບາດນີ້ເມື່ອນອນຮອດເວລາຕື່ນແລ້ວ ເຮົາບໍ່ຕື່ນ ເຮົາບໍ່ລຸກ ມັນກະຕ້ອງລຸກ ເພາະວ່າມັນຕ້ອງປວດອຸດຈາລະປັດສະວະ ຕ້ອງໄປຫາອາບນ້ຳ ພາມັນອາບນ້ຳ. ຖ້າບໍ່ອາບນ້ຳມັນກະເໝັນ ເໝັນ ຂີ້ເຫື່ອໄຄ ຂີ້ໄຄ ຂີ້ເຫື່ອ ເລັບກະຕັດ ມັນຊິຍາວ ຄັນບໍ່ຕັດ ໜວດກະຕ້ອງແຖ ຜົມກະຕ້ອງຫວີ ຕ້ອງຕັດ ຕ້ອງສະ ຕ້ອງລ້າງ ຂີ້ຫູ ຂີ້ດັງ ຂີ້ປາກ ຂີ້ຕາ ຂີ້ອີ່ຫຍັງກະ ຂີ້ຫົວ ຂີ້ຕີນ ໂອ້ຍ ສາລະພັດ ຕ້ອງລ້າງ ຕ້ອງສະ ຕ້ອງຊ່ວຍ ຕ້ອງທຳຄວາມສະອາດມັນ ໃຫ້ມັນດູດີ ໃຫ້ມັນແບບ ໃຫ້ມັນຢູ່ໄດ້ຫັ້ນນະ. ຄັນເຮົາປ່ອຍເນື້ອປ່ອຍຕົວໄປ ບໍ່ອາບນ້ຳ ລອງເບິ່ງຈັກ 5 ມື້ ໂອ້ຍ ຄັນວ່າແລ້ວກະ ມັນຕ້ອງບໍລິຫານມັນນະ ຕ້ອງໄດ້ອາບນ້ຳທຸກມື້ ຕ້ອງໄດ້ກິນເຂົ້າທຸກມື້ ບໍ່ແມ່ນວ່າມື້ດຽວນະ ກິນເທື່ອດຽວໄດ໋ ສາມເທື່ອອີກຂ້າງນອກ ເອົາ ຢ່າງທາງພະສົງກໍມີສອງເທື່ອ ເອົາ ຕອນເຊົ້າກັບຕອນທ່ຽງ ເອົາ ແຕ່ວ່າເພິ່ນສາມາດໃຫ້ສັນໄດ້ຕັ້ງແຕ່ຕາເວັນຂຶ້ນຈົນຮອດຕາເວັນທ່ຽງ ຖືວ່າສັນໄດ້ ເພິ່ນເອີ້ນວ່າສັນມື້ດຽວ ສັນຄາບດຽວ ສັນມື້ດຽວ ທີ່ວ່າຕາເວັນຂຶ້ນຫາທ່ຽງ. ຕ້ອງພາມັນກິນ ພາມັນນອນ ພາມັນຍ່າງ ພາມັນເດີນ ພາມັນອອກກຳລັງກາຍໄດ໋. ຄັນບໍ່ອອກກຳລັງກາຍເປັນເບ້ຍເປັນລ່ອຍອີກ. ອັນນີ້ກໍເວົ້າເລື່ອງການບໍລິຫານຂັນ ທຸກສະເໝີດ້ວຍການບໍລິຫານຂັນບໍ່ມີແລ້ວ. ອັນນີ້ທັງເວົ້າແຕ່ທາງທາດສີ່ເດ້ນີ້ ມັນຍັງບໍ່ທັນເວົ້າ ເວົ້າແຕ່ຕົງຮູບເດ້ນີ້ ຍັງບໍ່ທັນເວົ້າເລື່ອງເວທະນາ ສັນຍາ ສັງຂານ ວິນຍານ ນີ້ເຮົາຕ້ອງເຂົ້າໄປບໍລິຫານມັນອີກ. ແຕ່ກໍຍົກຕົວຢ່າງຮູບທີ່ມັນເຫັນງ່າຍໆ. ອັນນີ້ໂຕຄວາມສະຫງົບສະເໝີ ອີ່ຫຍັງກໍ ສຸກສະເໝີດ້ວຍຄວາມສະຫງົບແມ່ນບໍ່ມີ. ຄືມີພະລາຊາ ອັນນີ້ເວົ້າຄ່າວໆ ແລ້ວກໍບໍ່ຮູ້ ຂໍ້ມູນບໍ່ຊັດເຈນເດີ. ສຸກສະເໝີດ້ວຍຄວາມສະຫງົບແມ່ນບໍ່ມີ. ມີສະໄໝໜຶ່ງ ພະຜູ້ມີພະພາກເຈົ້າເຮົາ ຊ່ວງໜາວໆເນາະ ຊ່ວງໜາວ ຢູ່ໃນປະເທດອິນເດຍ ເພິ່ນກະຕອນເຊົ້າ ຫຼືວ່າກາງຄືນນີ້ແຫຼະ ຫຼືວ່າຕອນໃດແລ້ວແຫຼະ ເພິ່ນກະປູອາສະນະໃຫ້ພະອານົນ ປູສັງຄາຕິ ມີຫິມະໂປຍລົງມາ ລົມເຢັນໆ ພາດຜ່ານ ພັດຜ່ານ ພະຜູ້ມີພະພາກເຈົ້າເພິ່ນກໍນັ່ງປະທັບຢູ່ໃນທີ່ນັ້ນ ແລ້ວກໍມີພະລາຊາ ກໍບໍ່ແມ່ນພະລາຊາ ຫຼືວ່າເປັນພະຍາ ເປັນພະເຈົ້າ ຢູ່ໃນແຄວ້ນໃດໜຶ່ງ ແຄວ້ນໃດແຄວ້ນໜຶ່ງນີ້ແຫຼະ ອາດຕະມາບໍ່ຈື່ ແລ້ວກໍມາຖາມພະຜູ້ມີພະພາກເຈົ້າວ່າ ພະຜູ້ມີພະພາກເຈົ້າ ພະພຸດທະເຈົ້າມານັ່ງຢູ່ນີ້ນະ ເຮັດຫຍັງ ມັນໜາວ ມັນບໍ່ມີຄວາມລື່ນເລີງນະ ມານັ່ງຢູ່ໃນທ່າມກາງທີ່ຄວາມເໜັບໜາວ ມັນຊິ ເປັນຈັ່ງໃດ? ເພິ່ນວ່າມັນ ພະພຸດທະເຈົ້າເພິ່ນກໍເລີຍວ່າ ເຮົາມີຄວາມສຸກ ເຮົາຢູ່ນີ້ເຮົາກໍມີຄວາມສຸກດີ ເຮົາກໍຄວາມສະຫງົບ ເຮົາມີຄວາມສະຫງົບ ເຮົາບໍ່ໄດ້ຖືກໄຟລາຄະ ບໍ່ໄດ້ຖືກໄຟລາຄະຄອບງຳ ເຮົາມີຄວາມສະຫງົບແລ້ວ ສະຫງັດແລ້ວຈາກໄຟລາຄະນັ້ນແລ້ວ ແລ້ວກະພະຜູ້ມີພະພາກເຈົ້າເພິ່ນກະຕັດວ່າ ເພິ່ນອຸປະມາອຸປະໄມວ່າ ມີລູກຄະຫະບໍດີ ຫຼືວ່າຄະຫະບໍດີ ຫຼືວ່າບຸດຄະຫະບໍດີນະ ມີປາສາດຢູ່ ມີປາສາດໃຫຍ່ໂຕ ສາມສີ່ຊັ້ນກໍວ່າກັນໄປ ຝາເຮືອນແອ້ມດ້ວຍສິ່ງວິຈິດຕ່າງໆ ປະຕູໜ້າຕ່າງອີ່ຫຍັງກໍລຽບຮ້ອຍເບິດ ເຮັດງາມເບິດນະ ຄືບ້ານເຮົາຄູ່ມື້ນີ້ແບບວ່າ ມີສິ່ງອຳນວຍຄວາມສະດວກເບິດເຮືອນຫຼັງນັ້ນແຫຼະ ມີແອ ມີພັດລົມ ມີຕູ້ເຢັນ ມີຫຍັງຄົບຖ້ວນ ມີບ່ອນຢູ່ບ່ອນນອນງາມ ເປັນຕານອນ ມີກິ່ນທັງຫຼາຍ ກິ່ນທັງຫຼາຍທີ່ມັນເຢັນ ທີ່ມັນຫອມໆ ຢູ່ໃນນັ້ນເຂົາກໍເຮັດໃຫ້ມັນດີທຸກຢ່າງນະ ເຮືອນກໍມຸງກໍດີ ແອ້ມກໍດີ ໃນຕຽງນອນກໍນຸ້ມໆ ແລ້ວແຫຼະສຳຄັນນະ ມີສະຕີມາຄອຍບຳເລີກາມໃຫ້ ສະຕີມາຄອຍເອົາໃຈ ມາຄອຍບຳລຸງບຳເລີກາມະຄຸນຫ້າໃຫ້ ທັງຮູບ ທັງສຽງ ທັງກິ່ນ ທັງລົດ ທັງໂຜດຖັບພະ ທຳມາລົມ ສາມາດເສບໄດ້ເຕັມທີ່ເລີຍ ບຳເລີຕົນໄປເລີຍ. ແລ້ວພະຜູ້ມີພະພາກເຈົ້າເພິ່ນຕັດວ່າ ໃຜຈະມີຄວາມສຸກກວ່າກັນ? ຫຼືວ່າເຮົານີ້ ເຮົາງົດເວັ້ນຈາກສິ່ງເຫຼົ່ານັ້ນແລ້ວ ງົດເວັ້ນຈາກໄຟລາຄະຕົວນັ້ນແລ້ວ ແລ້ວກະເພິ່ນນະສະຫງົບລະງັບແລ້ວຈາກໄຟລາຄະນັ້ນ ແລ້ວເພິ່ນກໍເລີຍຖາມວ່າ ໃຜຊິສຸກກວ່າກັນ ລະຫວ່າງພະຜູ້ມີພະພາກເຈົ້າ ລະຫວ່າງອາດຕະມາພາບ ລະຫວ່າງຕະຖາຄົດ ເພິ່ນຊິໃຊ້ ເພິ່ນວ່າຕະຖາຄົດກັບບຸດຄະຫະບໍດີ ຫຼືວ່າຄະຫະບໍດີທີ່ມີກາມະຄຸນພັ່ງພ້ອມ ທີ່ມີກາມະຄຸນພັ່ງພ້ອມ ໂຕທີ່ວ່າອາດຕະມາເວົ້າມາວ່າມີເຮືອນງາມໆ ມີແອ ມີຕູ້ເຢັນ ພັດລົມ ເຄື່ອງໃຊ້ຂອງສອຍສາລະພັດ ມີນາງບຳເລີຫ້າຫົກຄົນ ສາມາດເສບກາມໄດ້ເຕັມທີ່ເລີຍ ຕາມທີ່ຕ້ອງການ ມີກິ່ນຫອມເຍົ້າຍວນຊວນໃຫ້ຫຼົງໄຫຼ ໜ້າຮັກໃຄ່ໜ້າພໍໃຈ. ບາດນີ້ເພິ່ນເລີຍຖາມ ເພິ່ນກໍເລີຍຖາມອັນພະເຈົ້າຜູ້ມາຖາມນັ້ນວ່າ ລະຫວ່າງເຮົາກັບບຸດຄະຫະບໍດີ ຫຼືວ່າຄະຫະບໍດີທີ່ເສບກາມເຫຼົ່ານັ້ນ ໃຜຊິມີຄວາມສຸກກວ່າກັນ? ລະຫວ່າງອາດຕະມາມານັ່ງຢູ່ນີ້ທ່າມກາງສາຍລົມ ທ່າມກາງຫິມະ ທ່າມກາງຄວາມເຍືອກເຢັນ ຄວາມໜາວແບບນີ້ ບຸດຄະຫະບໍດີກໍວ່າ ຈັກບຸດຄະຫະບໍດີຕອບແນວໃດ ແຕ່ວ່າພະຜູ້ມີພະພາກເຈົ້າເພິ່ນຕັດວ່າ ເຮົາເປັນຜູ້ມີຄວາມສຸກກວ່າພວກນັ້ນຫຼາຍເທົ່າ ເພາະວ່າພວກນັ້ນຍັງເສບກາມຢູ່ ເວລາເສບກາມຍັງມີຄວາມເລົ້າຮ້ອນຢູ່ ຍັງມີຄວາມຢາກ ຄວາມເລົ້າຮ້ອນ ຄວາມກະສັນ ຄວາມລາຄະຫັ້ນແຫຼະ ຍັງມີໄຟລາຄະເກີດຂຶ້ນເວລາເສບກາມ. ອັນນີ້ກໍສົມທຽບວ່າຄວາມສະຫງົບ ອັນຄວາມສຸກຈາກ ສຸກໃດທີ່ຈະທຽບກັບຄວາມສະຫງົບແມ່ນບໍ່ມີ. ປະມານນີ້ນະ ພໍເຫັນພາບຢູ່ບໍ່? ຄົນເສບກາມະຄຸນຫ້າ ພັ່ງພ້ອມດ້ວຍກາມະຄຸນຫ້າ ກັບພະຜູ້ມີພະພາກເຈົ້ານັ່ງຢູ່ປ່າດົງ ຢູ່ພູເຂົາ ມີຫິມະມາ ມີລົມພັດຜ່ານ ຄວາມໜາວເຢັນເຍືອກເຢັນມາ ກະນັ່ງດ້ວຍຄວາມສະຫງົບ ບໍ່ໄດ້ສະທົກສະທ້ານຫຍັງ ແລະກະໄປທຽບກັບຜູ້ທີ່ມີກາມະຄຸນຫ້າພັ່ງພ້ອມ ເສບໄດ້ຕາມທີ່ສົມປາດຖະໜາ ແລ້ວໃຜຊິມີຄວາມສຸກກວ່າກັນ? ພະຜູ້ມີພະພາກເຈົ້າວ່າ ລາວກໍຖາມວ່າ ພະເຈົ້າອົງນັ້ນວ່າ ພະຍາອົງນັ້ນວ່າ ໃຜຊິມີຄວາມສຸກກວ່າກັນ? ພະເຈົ້າອົງນັ້ນວ່າຕອບວ່າ ກະພະຜູ້ມີພະພາກເຈົ້າວ່າ ເພາະວ່າພະຜູ້ມີພະພາກເຈົ້າບໍ່ມີໄຟລາຄະນັ້ນແລ້ວ ປະມານນີ້ນາ. ເຮົາກະຂໍຖວາຍຄວາມຮູ້ໄວ້ສ່ຳນີ້ກ່ອນເດີ. ເຮົາກະ ສຸດທ້າຍນີ້ກະຂໍໃຫ້ເຮົາທັງຫຼາຍທີ່ມາເບິ່ງມາຊົມ ມາພິຈາລະນານຳກັນ ຂໍໃຫ້ຮູ້ແຈ້ງແທງຕະຫຼອດໃນສິນໃນທຳ ໃຫ້ມີດວງຕາເຫັນທຳ ຂໍໃຫ້ພົ້ນຈາກວັດຕະສົງສານນີ້ ມີດວງຕາເຫັນທຳ ນຳຕົນໃຫ້ພົ້ນຈາກທຸກ ຈາກວັດຕະສົງສານ ຄືເຖິງພະນິບພານພຸ້ນເບິດທຸກຕົນທຸກຄົນ ທຳທີ່ສຸດແຫ່ງທຸກທັງມວນດ້ວຍເຖີດ. ສາທຸ.